ວັດດີຄັບຄຸນຜູ້ຊົມ, ຂໍຕ້ອນຮັບເຂົ້າສູ່ລາຍການສາລະທຳນຳສຸກ, ປະກັນກູ້ເຈົ້າຕີ 5 ຈົນເຖິງຕີ 5 ເຄິ່ງ ທາງ NBT ພາກເໜືອຊ່ອງ 11 ແຫ່ງນີ້ຄັບ. ມາເລີ່ມຕົ້ນເຊົ້າວັນໃໝ່ດ້ວຍທຳມະ. ວັນນີ້ເຮົານະຄັບ ມາຢູ່ກັນທີ່ວັດ ຫຼືວ່າສຳນັກສົງມິ່ງມົງຄົນສັນຊາຍດອນຈັນນະຄັບ, ໄດ້ຮັບເມດຕາຈາກພະຄູປະລັດມົນຕີ ຕິດສະໂຣນະຄັບ ເປັນປະທານສົງສຳນັກສົງມິ່ງມົງຄົນສັນຊາຍດອນຈັນແຫ່ງນີ້ຄັບ. ນະມັດສະການຄັບ. ຈະເລີນພອນ. ຄັບ ພະຄູຄັບ, ວັດ ຫຼືວ່າສຳນັກສົງແຫ່ງນີ້ ຊື່ວ່າມິ່ງມົງຄົນສັນຊາຍດອນຈັນ ຕັ້ງມາກີ່ປີແລ້ວຄັບ ພະຄູຄັບ? ປະຫວັດຂອງທີ່ພັກສົງ ຫຼື ສຳນັກສົງມິ່ງມົງຄົນສັນຊາຍດອນຈັນນັ້ນ ເມື່ອກ່ອນນັ້ນຄະນະສັດທາເປັນຄະນະສັດທາວັດດອນຈັນ ແລ້ວກໍພໍດີວ່າຖະໜົນຊຸບເປີໄຮເວ ຈຽງໃໝ່ລຳປາງນັ້ນ ໄດ້ຕັດຜ່ານ ຂ້າມໄປບໍ່ໄດ້ ກວ້າງນະຄັບ ກວ້າງໄປ ຂ້າມໄປບໍ່ໄດ້ ຄືການຂ້າມໄປນັ້ນອາດຈະມີການເສຍຊີວິດເກີດຂຶ້ນ ໂດຍພະຄູພະລາຊະມຸນີ ກໍເລີຍບອກວ່າ ໃຫ້ມາຕັ້ງທີ່ພັກສົງ ຫຼື ສຳນັກສົງໃນມິ່ງມົງຄົນສັນຊາຍທີ່ນີ້. ການສ້າງມາປະມານປີ 46 46 ກໍຕອນນີ້ກໍເກືອບ 20 ກວ່າປີ 30 ປີ ຄັບ 30 ປີລະ ກໍເລີຍມາສ້າງນີ້. ເມື່ອກ່ອນນັ້ນອາດຕະມາຢູ່ວັດເຈັດລິນ ກໍເຫັນຄວາມບໍ່ມີພະສົງຢູ່ທີ່ສຳນັກສົງນີ້ ທີ່ພັກສົງນີ້ ກໍເລີຍມາຊ່ວຍກັນບູລະນະ. ເມື່ອກ່ອນນັ້ນກວ່າຈະມາເຖິງທີ່ນີ້ນັ້ນ ທີ່ພັກສົງນັ້ນມັນຍັງຮ້າງຢູ່ 3 ເດືອນ ກໍເລີຍມາດູແລໂດຍການນຳຂອງພໍ່ຫຼວງແດງ ຫຼື ຄະນະສັດທາທ່ານທັງຫຼາຍນັ້ນຊ່ວຍກັນດູແລສຳນັກສົງທີ່ນີ້ ໂດຍຍຶດຫຼັກໃນເລື່ອງຂອງພະພຸດທະເມດຕາ ຫຼື ພະມິ່ງມົງຄົນອົງດຳ ທີ່ຫຼັງອາດຕະມານີ້ ເປັນສິ່ງທີ່ຍຶດໜ່ຽວຈິດໃຈ ແລ້ວກໍທຳໃຫ້ການພັດທະນາຫຼາຍສິ່ງຫຼາຍດ້ານ ໃນການເຂົ້າວັດເຂົ້າວາກໍດີ ໃນການທີ່ມີທຳມະຄຳສອນກໍດີ ເພື່ອຈະໄດ້ສົ່ງເສີມໃຫ້ຄະນະສັດທານັ້ນມີຄວາມສຸກ ພົ້ນຈາກທຸກໄດ້. ຄັບ ນະ ເຫັນວ່າແຕ່ກ່ອນທີ່ນີ້ເປັນປ່າຊ້າເກົ່າໂຕຍແມ່ນກະຄັບ? ເປັນ ໃຊ່ ເປັນປ່າຊ້າເກົ່າ ໃຊ່. ຕອນນີ້ທີ່ນີ້ກໍຄືເປັນທີ່ພັກສົງ ຫຼື ສຳນັກສົງນັ້ນ ບໍ່ມີໂສນດ ບໍ່ມີທີ່ດິນ ກໍເລີຍທຳເປັນວັດບໍ່ໄດ້. ການດູແລຕອນນີ້ກໍຄືດູແລຂອງຄະນະກຳມະການວັດ ຄະນະສັດທາຊ່ວຍກັນດູແລ ໂດຍການນຳຂອງອາດຕະມາເອງ ທີ່ຈະໄດ້ທຳໃຫ້ຄວາມຈະເລີນ ຫຼື ໃນການທີ່ຈະຕ້ອງມີການມັດໃຈໃນເລື່ອງຂອງພຸດທະສາສະໜາຂອງຄົນໃນຊຸມຊົນ ຫຼື ພື້ນທີ່ໃກ້ຄຽງ ຢ່າງເອີເບີນາກາ ຫຼາຍໆທີ່ ທີ່ເຂົາເຂົ້າມາຮ່ວມສົນທະນາ ແລ້ວກໍສ້າງວັດສ້າງວາ ໃຫ້ໄປເປັນວັດເປັນວາທີ່ສຳນັກສົງມິ່ງມົງຄົນທີ່ນີ້ກະ. ຄັບ ທີ່ນີ້ຖືວ່າເປັນທີ່ສຳຄັນແຖມຢ່າງໜຶ່ງ ກໍຄືທີ່ນີ້ຈະມີການສ້າງໂລງສົບ ຫຼືວ່າທຳໂລງສົບອຸທິດໃຫ້ຄົນທີ່ຍາກໄຮ້ໂຕຍແມ່ນກະຄັບ ພະຄູຄັບ? ການທີ່ມາຢູ່ນີ້ ອາດຕະມາຢູ່ນີ້ໄດ້ 5 ປີກວ່າ ພໍດີວ່າເປັນກະແສຢ່າງໜຶ່ງທີ່ມີໂຍມຄົນໜຶ່ງຢາກໄດ້ໂລງສົບ ກໍເລີຍວ່າ ເຮົາຈະໃດດີ ຈະສ້າງໂລງສົບໃຫ້ແກ່ຜູ້ຍາກໄຮ້ ໃນການທີ່ຈະຕ້ອງອະນຸເຄາະສົງເຄາະໃຫ້ຄົນທີ່ບໍ່ມີສະຕາງ ກໍເລີຍມີຈຸດກະແສວ່າເຮົາໄປຊື້ມາກ່ອນ ຄັ້ງແລກຊື້ມາກ່ອນ ຊື້ໄປຊື້ມາ ມັນບໍ່ຄ່ອຍດີເທົ່າໃດ ກໍເລີຍບອກເຖິງຄະນະກຳມະການ ໄວຍາວັດຈະກອນ ພິກຂຸສາມະເນນ ທີນີ້ເຮົາຊ່ວຍກັນໄປລັກຈຳເພິ່ນພໍ ໄປລັກເອົາຄວາມຈຳເພິ່ນມາ ຄັບ ທີ່ແມ່ແຕງ ໄປລັກຈຳເພິ່ນມາ ແລ້ວກໍມາທຳ ມາພັດທະນາ. ເມື່ອກ່ອນນັ້ນບໍ່ຄ່ອຍດີ ບໍ່ຄ່ອຍສວຍເທົ່າໃດ. ຄຳວ່າສວຍກໍຄືໃຫ້ມັນດູດີດູງາມເນາະ ມັນດູດີງາມກວ່າເຮົາ. ເຖິງແມ້ວ່າເພິ່ນຈະບໍ່ມີເງິນ ມີຄວາມຍາກຈົນຢູ່ ເຮົາກໍອາດຈະທຳໂລງສົບໃຫ້ມັນມີຄຸນນະພາບ ເພື່ອຈະໄດ້ທຳໃຫ້ປົກປິດຮ່າງກາຍທີ່ບໍ່ດີບໍ່ງາມ ໃຫ້ຂຶ້ນໄປໃນສູ່ຈັນຟ້ານິບພານກັນໄດ້. ດັ່ງນັ້ນ ທີ່ນີ້ນັ້ນທຳໂລງສົບມີຄຸນນະພາບ ແລ້ວກໍມີມາດຕະຖານ ໃຊ້ວອລເປເປີເຂົ້າມາຊ່ວຍເພື່ອຄວາມສວຍງາມ ແລ້ວກໍຄວາມທີ່ ສິ່ງທີ່ມັນຖືກຕ້ອງຕາ ຫຼື ທຳໃຫ້ປົກປິດໃນສິ່ງທີ່ບໍ່ດີຂອງຜູ້ຕາຍໄດ້. ອັນນີ້ເປັນສິ່ງທີ່ເຮົາຈະທຳ. ແມ້ນວ່າຄົນທີ່ບໍ່ມີເງິນສັກບາດ ເຮົາໃຫ້ຟຣີໄດ້. ຢ່າງກູ້ໄພ ກູ້ໄພນັ້ນຈະເອົາສົບໄປຕ່າງຈັງຫວັດນັ້ນ ກໍມາເອົາທີ່ນີ້ໄດ້ເລີຍ. ກໍເອົາສົບໄປທີ່ມີຫຼາຍຈັງຫວັດ ຢ່າງກຳແພງເພັດກາ ແມ່ຮ່ອງສອນກາ ນີ້ກໍເອົາໄປກັນໄດ້. ແຖມຢ່າງໜຶ່ງທີ່ທຳຕອນນີ້ຄືໂລງສົບຄະນະຂອງສົງທີ່ຂາດປັດໄຈ ທີ່ຈະທຳໃຫ້ ມອບໃຫ້ສົງທີ່ຂາດປັດໄຈແຕ່ລະວັດແຕ່ລະວາໃນຊົນນະບົດ ຫຼື ໃນພື້ນທີ່ລາບສູງໄດ້ໝົດເລີຍ. ຄັບ ສາທຸຄັບ ຖືວ່າເປັນເລື່ອງທີ່ດີແທ້ໆເລີຍ ເພາະວ່າສຸດທ້າຍແລ້ວ ບໍ່ວ່າຈະຍາກດີມີຈົນ ທຸກຄົນກໍຕ້ອງໄປເຜົາ. ໄປເຜົາ. ຄັບ ອານິສົງຂອງການຖວາຍໂລງສົບລະຄັບຜົມ ເປັນຈັ່ງໃດ? ອານິສົງການຖວາຍໂລງສົບນັ້ນ ການທຳໂລງສົບ ຫຼື ການທີ່ບໍລິຈາກໂລງສົບນັ້ນ ເປັນຄວາມເຊື່ອເນາະ ເປັນການຕໍ່ອາຍຸສືບຊະຕາ ໃນເລື່ອງຂອງການທຳງານກໍດີ ໃນການບໍລິຫານກໍດີ ໃນເລື່ອງຂອງໂລຄາພະຍາທິກໍດີ ໃນເລື່ອງຂອງເງິນຂາດມືກໍດີ ສຸຂະພາບກໍດີ ແລ້ວກໍມີໂຊກມີລາບກໍດີ. ອັນນີ້ກໍຄືຄວາມເຊື່ອໃນການທີ່ຈະຕ້ອງເປັນອານິສົງໃນການຕານໂລງສົບ. ເຖິງແມ້ວ່າຄົນເຮົານັ້ນມີເງິນສັກບາດສອງບາດ ດ້ວຍຈິດໃຈທີ່ຈະຕ້ອງຕານ ກໍອານິສົງສູງເໝືອນກັນ. ການໂລງສົບນັ້ນກໍທຳໃຫ້ຊີວິດເຮົາມີຄວາມຄິດທີ່ຈະຕ້ອງເດີນໜ້າຕໍ່ໄປ ແລ້ວກໍສ້າງຄອບຄົວໃຫ້ມີຄວາມສຸກ ພົ້ນຈາກທຸກກັນໄດ້. ຄັບ ສາທຸຄັບ. ເໝືອນກັບຈະເປັນການກຸສະໂລບາຍໃຫ້ເຮົາລຳລຶກເຖິງ ຫຼືວ່າເພິ່ນຮ້ອງວ່າລະລຶກຢູ່ສະເໝີວ່າ ຊີວິດເຮົາສຸດທ້າຍແລ້ວຄົນເຮົາກໍຄືຕ້ອງຕາຍຄູ່ຄົນນະຄັບ ອາຈານຄັບ. ມັນມີຄຳຂອງພຸດທະເຈົ້າທີ່ ປູດຈາກັບຄະນະສັດທາ ຫຼື ຄຳສອນຂອງອົງສົມເດັດເຈົ້າວ່າ ທຸກຄົນນັ້ນເກີດຂຶ້ນ ຕັ້ງຢູ່ ດັບໄປ. ທຸກຢ່າງໃນໂລກນີ້ມັນກໍເກີດຂຶ້ນ. ເຮົາເກີດມາ ເຮົາກໍເປັນໜຸ່ມ ເປັນສາວ ທຳງານ ເຈັບປ່ວຍ ແກ່ ກໍຕາຍໄປ ໃນຄຳສັດຈະທຳຄຳສອນຂອງເປັນຈະອັນ. ແຕ່ວ່າຄົນເຮົານັ້ນຍັງມີສິ່ງທີ່ຢູ່ໃນໃຈ ກໍຄືຄວາມໂລບ. ໂລບຢາກຈະມີຂອງ, ໂລບຢາກຈະໄດ້ເງິນ, ໂລບຢາກຈະໄດ້ມີໜ້າມີຕາ. ອັນນີ້ເປັນສິ່ງທີ່ທຸກຄົນຢາກໄດ້. ແຕ່ວ່າໂລກະທຳແປດທີ່ອົງສົມເດັດສຳມາສຳພຸດທະເຈົ້າເພິ່ນບອກໄວ້ວ່າ ເຮົາຈະຕ້ອງເຈີກັນທຸກຄົນ. ມີລາບ ເສື່ອມລາບ, ມີຍົດ ເສື່ອມຍົດ, ມີສັນລະເສີນກໍຕ້ອງມີນິນທາ, ມີສຸກກໍຕ້ອງມີທຸກ ຕາມທຳນອງຂອງທຳໃນໂລກສັດຈະທຳຂອງເຮົາໃນຊີວິດປັດຈຸບັນ. ໃຜພ້ອງທີ່ບໍ່ຢາກໃຫ້ມີລາບ ຈະເສື່ອມລາບນີ້ທຸກຄົນກົວ. ມີຍົດ ມີໜ້າມີຕາ ໃຜພ້ອງບໍ່ກົວ ຄືມັນເສື່ອມຍົດ. ມີສັນລະເສີນ ທຸກຄົນໃຄ່ໄດ້ໜ້າໃຄ່ໄດ້ຕາ ໃຄ່ໄດ້ສິ່ງດີໆເກີດຂຶ້ນ ເຍີນຍໍສັນລະເສີນ, ແຕ່ທຸກຄົນກໍຕ້ອງມີນິນທາໂຕຍກັນ ເປັນຄູ່ກັນ. ແຕ່ວ່າຄວາມສຸກຂອງເຮົາຢາກໃຫ້ໄດ້ ແຕ່ບັດປະຕິບັດ ເອົາໃນເລື່ອງຂອງອະລິຍະຊັບ ໃນອະລິຍະຊັບກາຍມັນໜັກກວ່າອະລິຍະຊັບໃຈ. ອະລິຍະຊັບກາຍກໍຄືວ່າ ກິນ ແອ່ວ ດູ ຮ້ອງລຳທຳເພງ ອະບາຍະມຸກ ອະລິຍະຊັບທາງກາຍໄດ້ໝົດ ມີໝົດ ມີລົດ ມີລາ ມີຫຍັງໄດ້ໝົດ. ແຕ່ວ່າອະລິຍະຊັບໃຈນັ້ນ ມີກໍທຸກໃຈໄປໃນ? ທຸກໃຈກໍຈະໄປຖາມເມື່ອ ຖາມໝໍ ຖາມໝໍດູ ທຸກໃຈ ເອີຍ ວັນນີ້ດວງຫຍັງບໍ່ດີຫານະ ຫຍັງບໍ່ເລື່ອນ ຫຍັງບໍ່ໄດ້ເລື່ອນຂັ້ນຫານະ ໄປຖາມເມື່ອຖາມໝໍ ຄືການຂໍ ການດູວ່າດວງຈະດີບໍ່ດີ. ແຕ່ວ່າດວງດີບໍ່ດີມັນຂຶ້ນຢູ່ກັບການກະທຳ ຄື ກຳມຸນາວັດໂຕໂລໂກ ຄືການຍ່ອມໄປເປັນຕາມກຳ ການກະທຳຂອງໃຜຂອງມັນ. ດັ່ງນັ້ນ ທຸກສິ່ງທຸກຢ່າງນັ້ນ ຖ້າເຮົາມີອະລິຍະຊັບທາງກາຍໜັກແລ້ວ ເຮົາກໍມາອະລິຍະຊັບທາງໃຈພ້ອມ ໃຫ້ໃຈມີຄວາມສຸກ ປະຕິບັດຕາມທຳຄຳສອນອົງສົມເດັດສຳມາສຳພຸດທະເຈົ້າພ້ອມ ແລ້ວກໍປະຕິບັດດູ. ອົງສົມເດັດສຳມາສຳພຸດທະເຈົ້າເພິ່ນບໍ່ໄດ້ບອກວ່າໃຫ້ເຊື່ອໃນຄຳສອນຂອງອົງສົມເດັດສຳມາສຳພຸດທະເຈົ້າ ຄືວ່າທຳແລ້ວປະຕິບັດແລ້ວມັນດີ ຄວນຈະທຳໃນສິ່ງນັ້ນ. ຖ້າເຮົາໄປຂໍ ຂໍແລ້ວມັນໄດ້ຫຍັງພ້ອງ? ຂໍແລ້ວມັນສ່ຽງສະຕາງ ຢ່າງດູໝໍເນາະ ດູໝໍ ໃຜພ້ອງລະຈະຍິ້ມໄປຫາໝໍດູ? ມີເສົ້າໝົດເລີຍ ໄປຫາໝໍດູ. ເຮົາຕ້ອງພິຈາລະນາວ່າເຮົາທຳອະຫຍັງ ມີການກະທຳອະຫຍັງທີ່ດີຂຶ້ນ ຫຼື ທຳອະຫຍັງທີ່ຜິດພາດ. ເຮົາຕ້ອງມອງທີ່ຕົວເກົ່າເຮົາ ຕົວເກົ່າເຮົາທຳອະຫຍັງພ້ອງ ເປັນກຳຂອງເຮົາກໍ ບາງຄົນນັ້ນ ໂອ້ ທຳອະຫຍັງກໍເປັນເງິນເປັນທອງ ອັນນີ້ບຸນໜູນ ບຸນເກົ່າໜູນນຳໃຫ້ມັນດີ. ແຕ່ວ່າບາງຄົນນັ້ນທຳອີ່ຫຍັງ ໄປກູ້ເງິນມາກໍຍັງລົ້ມ, ອັນນີ້ກໍຄືກຳເກົ່າອາດຈະມາບັ່ນທອນເຮົາກໍໄດ້. ຊີວິດຂອງເຮົານັ້ນຈະມີກຳໃນອະດີດ, ກຳໃນປັດຈຸບັນ, ກຳໃນອະນາຄົດ. ຖ້າທຸກຄົນທຳກຳໃນອະນາຄົດບໍ່ດີ, ຮິບໍ່ມາ ກາບໍ່ຂຶ້ນ, ທຳອີ່ຫຍັງຈະເລີນລຸງເຮືອງ, ອັນນີ້ເປັນກຳເກົ່າໃນອະດີດ. ປັດຈຸບັນເຮົາໂດນກຳນັ້ນມາກະທຳເຮົາຢູ່, ເຮົາກໍຕ້ອງຕັ້ງໜ້າຕັ້ງຕາທຳກຳດີໄປ. ກຳດີນັ້ນກໍຈະສູ່ອະນາຄົດ, ກຳດີໃນອະນາຄົດນັ້ນໄດ້. ພໍ່ແມ່ສັດທາ ທຸກຄົນນັ້ນມີກຳເປັນຂອງຕົວເກົ່າ. ໃຜມີກຳປັດຈຸບັນນີ້ກໍຄົງທຳກຳດີໃຫ້ມັນດີທີ່ສຸດ. ປັດຈຸບັນກຳດີນັ້ນຈະຕອບສະໜອງທ່ານໃຫ້ມີຄວາມສຸກຄວາມຈະເລີນໃນຫຼາຍໆດ້ານໂຕຍ, ແລ້ວກໍຄວາມສຸກທາງຄອບຄົວ, ຄວາມສຸກໃນຕົນຕົວ, ຄວາມສຸກໃນການບໍລິຫານ, ຄວາມສຸກໃນຊຸມຊົນກໍຈະເກີດຂຶ້ນຂອງການປະຕິບັດທຳ. ຄັບ ສາທຸຄັບ. ສະແດງວ່າການ ເພິ່ນຮ້ອງວ່າຫາຄວາມສຸກທາງໃຈດີທີ່ສຸດເນາະ. ດີທີ່ສຸດ. ຢ່າງບາງຄົນທີ່ເວລາ ຢ່າງທີ່ພະອາຈານອູ້ວ່າ ເວລາບໍ່ສະບາຍໃຈ ແທນທີ່ຈະປະຕິບັດທຳ ນຳຄຳສອນພະພຸດທະສາສະໜາມາ, ແຕ່ກາຍເປັນວ່າໄປຫາໝໍດູ ໄປຫາ ເພິ່ນຮ້ອງວ່າອົງເທບ ອະຫຍັງທີ່ຫຼອກຄົນໃນປັດຈຸບັນ. ໃຊ່. ຢາກໃຫ້ພະຄູຊ່ວຍເຕືອນສະຕິສັກນິດໜຶ່ງຄັບວ່າ ເຮົາຈະເຮັດຈັ່ງໃດບໍ່ໃຫ້ໂດນຈຸໂດນຫຼອກໃນຍຸກເສດຖະກິດປັດຈຸບັນທີ່ຈະໂດນໝໍດູຫຼອກໜັກຂະໜາດໃດຄັບ? ຄະນະສັດທາຍາດໂຍມທ່ານທັງຫຼາຍ, ເຮົາບໍ່ມອງໃນຕົວເກົ່າ, ເຮົາມອງຄົນອື່ນ, ເອົາຄົນອື່ນເປັນຫຼັກ, ແຕ່ໃຈເຮົານັ້ນບໍ່ມີຄວາມໝັ້ນໃຈໃນຕົວເກົ່າ. ດັ່ງນັ້ນ ຄວາມເກີດຂຶ້ນຕັ້ງຢູ່ດັບໄປຢູ່ທີ່ເຮົາ, ເຮົາໄປມອງວ່າຕົວເຮົານັ້ນເລີດເລີ, ຕົວເຮົານັ້ນມີຄວາມທີ່ຈະໃຫ້ມີຄວາມສຸກແຕ່ກາຍ. ດັ່ງນັ້ນ ສິ່ງທີ່ຄະນະສັດທາຈະຕ້ອງທຳ, ການທຳບຸນຢູ່ທີ່ໃຈ, ສຸກຢູ່ທີ່ໃຈ, ແລ້ວກໍດຳເນີນຊີວິດຕາມຄັນລອງຂອງຄຳສອນຂອງອົງສົມເດັດສຳມາສຳພຸດທະເຈົ້ານັ້ນ ຍ່ອມເປັນສຸກທີ່ສຸດໃນໂລກນີ້. ຄັບ ການທີ່ອັນພະຄູທຳໂຮງທານແບບນີ້ຄັບ ເວລາຄົນມາທຳທານ ເພິ່ນຮ້ອງວ່າເໝືອນກັບການສະຫຼະເຊິ່ງກິເລດເໝືອນກັນນະຄັບເນາະ. ເປັນເໝືອນກັບການໃຫ້ທານຢ່າງໜຶ່ງ. ຄັບ ການໃຫ້ທານນັ້ນຄືໃຫ້ພົ້ນໃນເລື່ອງຂອງຄວາມຕະໜີ່, ຄວາມຕະໜີ່ຂີ້ໜຽວ, ຄວາມທີ່ຈະໃຫ້ຄວາມເມດຕາກະລຸນາເຊິ່ງກັນແລະກັນ. ການໃຫ້ທານນັ້ນເປັນທານທີ່ຍິ່ງໃຫຍ່ຂອງອົງສົມເດັດສຳມາສຳພຸດທະເຈົ້າ. ເພິ່ນບອກວ່າ ທານອະຫຍັງທີ່ຈະໃຫ້ໄດ້ກໍຄືການໃຫ້ທານ ອະໄພຍະທານດີທີ່ສຸດ. ໃຫ້ໄປ ເຮົາພົ້ນທຸກໄປ, ເຮົາມີຄວາມສຸກກາຍສຸກໃຈ. ສິ່ງທີ່ຈະທຳໃຫ້ເຮົາເປັນບຸນກຸສົນ ທີ່ຈະຊ່ວຍເຮົາໄປກໍມີບຸນກັບບາບເທົ່ານັ້ນ. ບຸນຈະໜູນເຮົາໄປຕະຫຼອດ, ບາບຈະນຳເຮົາໄປຕະຫຼອດ. ພໍ່ແມ່ຍາຕິກາ ແຟນຜົວ ຄືທຸກສິ່ງທຸກຢ່າງເອົາໄປບໍ່ໄດ້ສັກຢ່າງ ນອກຈາກບຸນກັບບາບ. ພໍ່ແມ່ສົ່ງກໍຕຶກປະຫິ້ວປະຈາ, ແຟນກໍສົ່ງຕຶກປະຈາເທົ່ານັ້ນ. ຕອນນັ້ນກໍຄືເຮົາໄປກັບບຸນກັບບາບເທົ່ານັ້ນ. ພໍ່ແມ່ສັດທາ ຢ່າໄປວ່າບຸນບາບບໍ່ມີ, ລອງພິຈາລະນາກັນລະຍາຂ້າງໆດູວ່າເພິ່ນທຳບຸນກໍ ເພິ່ນມີໃນເລື່ອງຂອງການທຳກິດຈະກຳອະຫຍັງກັບສາສະໜາພ້ອງ. ບຸນນັ້ນໜູນກຸສົນທຸກສິ່ງໃຫ້ຈະເລີນ ແລ້ວກໍສຸກໃຈສະບາຍກາຍໂຕຍ. ຄັບ ຖ້າໃຜທີ່ຢາກທຳບຸນ ຫຼືວ່າເພິ່ນຮ້ອງວ່າຖວາຍທານ, ການທຳບຸນໂລງສົບກໍເປັນແຖມແນວທາງໜຶ່ງທີ່ຈະທຳໃຫ້ເຮົາສະບາຍໃຈຂຶ້ນ. ໃຊ່ ແລ້ວກໍເພິ່ນຮ້ອງວ່າສະຫຼະ ເພິ່ນຮ້ອງວ່າເຊິ່ງກິເລດໂຕຍເນາະ. ໄດ້ ຊ່ວຍໃຫ້ຄົນທີ່ເພິ່ນຍາກໄຮ້ໄດ້ມີໂລງສົບໃນຫ້ວງເວລາສຸດທ້າຍໂຕຍ. ໃຊ່ ທຸກຄົນນີ້ບໍ່ພົ້ນໃນເລື່ອງຄວາມຕາຍ. ໃຊ່ ນະຄັບ ມັນຈຶ່ງທຸກຄົນນັ້ນມັນຈະໜີຄວາມຕາຍບໍ່ພົ້ນ. ອົງສົມເດັດສຳມາສຳພຸດທະເຈົ້າຕັດກັບພະອານົນວ່າ ຢ່າປະໝາດ ຢູ່ຢ່າປະໝາດ. ຄັບ ຖ້າໃຜທີ່ມາຊຽງໃໝ່ນະຄັບ ຫຼືວ່າຢາກທີ່ຈະມາທຳບຸນໃນເລື່ອງຂອງການຖວາຍໂລງສົບທີ່ວັດ ສຳນັກສົງມິ່ງມົງຄົນສັນຊາຍແຫ່ງນີ້ ກໍເປັນແຫ່ງທີ່ໜຶ່ງທີ່ທາງພະຄູກໍໄດ້ສ້າງໂລງສົບນະຄັບ ດ້ວຍທຶນຊັບຂອງວັດ ຂອງສຳນັກສົງ ແລ້ວກໍມີຜູ້ຈິດສັດທາມາຖວາຍໂຕຍ. ໄດ້ ບໍ່ມີຕັງສັກບາດກໍມາຂໍໂລງສົບໄດ້. ໄດ້ ໄດ້ໝົດ. ນອກຈາກທີ່ຈະມາທຳບຸນທີ່ວັດແລ້ວນະຄັບ ທີ່ນີ້ຍັງມີອົງພະເຈົ້າທັນໃຈອົງດຳໂຕຍ. ທີ່ມາທີ່ໄປເປັນຈັ່ງໃດພ້ອມຄັບ? ບໍ່ຄ່ອຍໄດ້ເຫັນເທົ່າໃດຄັບ. ອໍ ພະເຈົ້າອົງດຳນັ້ນ ມັນເກີດຂຶ້ນໂດຍການດຳລິຂອງພະຄູປະຊານາດມຸນີ ວ່າອະຫຍັງພ້ອງທີ່ຈະທຳໃຫ້ພະເຈົ້າມີຈຸດເດັ່ນໃນການທີ່ຈະຕ້ອງມາທຳບຸນ ເພາະແຕ່ລະວັດນັ້ນມີຈຸດເດັ່ນແຕ່ລະວັດ. ເຮົາກໍຄົງພະເຈົ້າອົງດຳນັ້ນເປັນສິ່ງທີ່ທຳໃຫ້ທຸກຄົນນັ້ນທັນໃຈ. ມິ່ງມົງຄົນກໍຄືເປັນມິ່ງໃນການດຳເນີນກິດຈະການ ດຳເນີນໃນການທີ່ຈະຕ້ອງສ້າງຕົວ ສ້າງການບໍລິຫານກ່ຽວກັບອົງກອນຕ່າງໆ. ມິ່ງມົງຄົນທັນໃຈ ມາຂໍພອນໄດ້ ມາທຳບຸນໄດ້ ມາທຳໃນສິ່ງທີ່ເຮົາຕ້ອງການ. ບໍ່ໃຊ່ວ່າເປັນຄວາມ ນີ້ເປັນຄວາມເຊື່ອເນາະ ບໍ່ໃຊ່ມາໃຫ້ມາງົມງາຍ ແຕ່ວ່າຈະມາຂໍພອນ ແລ້ວກໍມາຊ່ວຍກັນພັດທະນາສຳນັກສົງມິ່ງມົງຄົນສັນຊາຍ ໃຫ້ເປັນວັດເປັນວາ. ກໍຈະເລີນພອນອະນຸໂມທະນາທຸກທ່ານ ແລະ ຄະນະສັດທາ ອຸບາສົກອຸບາສິກາ ທີ່ຈະຕ້ອງເຂົ້າມາຮ່ວມກັນສ້າງວັດສ້າງວາ ສ້າງສາສະນະສົງເຄາະ ທຳໂລງສົບ ກໍເຊີນໄດ້ທີ່ສຳນັກສົງມິ່ງມົງຄົນສັນຊາຍ ດອນຈັນ ທາງໄປແອພອດ. ຖ້າເຮົາລຸກຈາກລຳປາງມາ ຈະມີທາງເຂົ້າໄປແອພອດ ກໍຄົງຈະມີມຸມຕົງນີ້. ແຖມໜ້ອຍໜຶ່ງຄັບພະອາຈານຄັບ ເຫັນວ່າເມື່ອປີ 2567 ສຳນັກສົງແຫ່ງນີ້ກໍໂດນນ້ຳຖ້ວມໜັກເໝືອນກັນ. ໃຊ່ ມີກຸຕິ ຫຼືວ່າມີວິຫານຫຼາຍທີ່ທີ່ແບບຕ້ອງຮື້ໄປ. ຕອນນີ້ກໍເລີ່ມມີຈະຈັດສ້າງໂດຍຄັບ ເຊີນຊວນທຳບຸນ. ເມື່ອປີ 47 ນັ້ນ ນ້ຳຖ້ວມສຳນັກສົງເຍອະມາກເໝືອນກັນ ແລ້ວກໍດ້ວຍຄວາມສົງເຄາະອະນຸເຄາະຂອງທາງຄະນະສົງອຳເພີເມືອງຊຽງໃໝ່ ໄດ້ເງິນສ່ວນໜຶ່ງມາ ແລ້ວກໍໄດ້ຊ່ວຍກັນຮື້. ເພາະຫຍັງ? ເພາະວ່າວິຫານນັ້ນມັນຊຸດໄປ ຊຸດໂດຍທີ່ວ່າຈະທຳບູລະນະບໍ່ໄດ້ ກໍເລີຍຮູ້ກັບສັດທາບ້ານສັນຊາຍນີ້ ເຮົາຮື້ບໍ່ ແລ້ວກໍສ້າງສາລາປະຕິບັດທຳ ເພື່ອຈະໄດ້ໃຫ້ເປັນສູນລວມຈິດໃຈ ໃຫ້ຄະນະສັດທາທ່ານທັງຫຼາຍນັ້ນມາຮ່ວມກັນ ທີ່ຈະຕ້ອງມາສົ່ງເສີມພຸດທະສາສະໜາ ຮັກສາພຸດທະສາສະໜາໃນຖິ່ນຂອງທາງເໜືອຂອງເຮົາ. ດັ່ງນັ້ນ ພໍ່ແມ່ສັດທາ ໃຜຈະຊ່ວຍສ້າງສາລາກໍເຊີນໄດ້. ທີ່ພັກສົງທີ່ນີ້ຈະທຳໃຫ້ເປັນວັດເປັນວາກັນໄດ້ເນາະ. ແຕ່ວ່າຕອນນີ້ຄືວ່າສຳນັກສົງນັ້ນເອົາກະຖິນບໍ່ໄດ້ນະ. ໃຜຈະມີຜ້າປ່າມະຫາກຸສົນກໍເຊີນໄດ້ເນາະ. ຕອນນີ້ບໍ່ມີຫຍັງ ບໍ່ມີຜ້າປ່າສັກກອງ ບໍ່ມີກະຖິນ ບໍ່ມີເຈົ້າພາບເລີຍ. ໃຜຈະມາສ້າງ ຊ່ວຍກັນສ້າງ ຫຼືຊື້ທີ່ສ້າງວັດມິ່ງມົງຄົນກໍເຊີນໄດ້ເນາະ ເພາະວ່າເຮົາຢາກໃຫ້ມັນເປັນວັດເປັນວາດ້ວຍກັນ. ສະໄໝແຕ່ກ່ອນ ອັນຈະເຫັນໄດ້ວ່າຈະມີຄົນທີ່ເດີນຕາເດີນຕາງ ເພິ່ນບໍ່ມີຫ້ອງນ້ຳຫ້ອງທ່າ ພະຄູກໍສາມາດໃຫ້ຄົນມາໃຊ້ບໍລິການໄດ້ຟຣີເໝືອນກັນ. ກໍອັນນີ້ກໍສາທຸເດີຄັບ. ຕອນນີ້ຍັງມີຢູ່ກໍຄັບພະອາຈານຄັບ? ມີຢູ່ ມີເລື້ອຍໆ. ໃຜມາກໍ ໃຜຈະເຂົ້າໄປໃນຈັງຫວັດ ໃນເມືອງຊຽງໃໝ່ ຖ້າວ່າຈະມາແວະອາບນ້ຳກໍມາແວະໄດ້ ມີຫ້ອງນ້ຳບໍລິການເນາະ ແລ້ວກໍຊ່ວຍກັນ ເຮົາກໍຊ່ວຍກັນຊຶ່ງກັນແລະກັນ ເພິ່ນມາທຸກ ເຮົາກໍໃຫ້ເພິ່ນທຸກ ມີສຸກໄປອີກ ຈະໄດ້ເນາະ. ການທຳບຸນນີ້ສຳຄັນແທ້ໆເລີຍ. ຢາກຈະໃຫ້ພະຄູໃຫ້ສະຕິຄົນແຖມສັກນິດໜຶ່ງຄັບວ່າ ການໃຊ້ຊີວິດຈັ່ງໃດ ເວລາທີ່ເຮົາແບບ ເພິ່ນຮ້ອງວ່າ ເຮົາທຳດີໜັກໆເນາະ ເວລາເຮົາຕາຍໄປ ເຮົາຈະມີໂອກາດໄດ້ທຳ ຢ່າງເຊັ່ນການທຳບຸນໂລງສົບເນີ້ຍ ກໍຈະໃຫ້ເຮົາລຳລຶກເຖິງຢູ່ສະເໝີ ແມ່ນກໍຄັບ? ໃຊ່ ການທຳບຸນນັ້ນ ພໍ່ແມ່ສັດທາ ການທຳບຸນ ການໃຫ້ທານນັ້ນ ຍ່ອມຢູ່ທີ່ໃຈຈະມີສຸກໄດ້. ທຸກຄົນນັ້ນທຳບຸນໄປ ເພື່ອຈະໄດ້ໄວ້ພາຍພາກໜ້າກໍດີ ປັດຈຸບັນກໍດີ ຂໍໃຫ້ທຸກຄົນນັ້ນທຳບຸນເພື່ອສາສະໜາ ເພື່ອສັງຄົມ ເພື່ອອະນຸຊົນຄົນລຸ້ນຫຼັງໄດ້ຈະຮູ້ວ່າການສືບທອດພຸດທະສາສະໜາເປັນຈັ່ງໃດ. ຂໍທຸກຄົນໃຫ້ທານ ຍ່ອມສຸກໃຈຕະຫຼອດໄປ. ຄັບ ຕະກີ້ເຮົາໄດ້อู้ກັນສັກນິດໜຶ່ງຄັບວ່າ ມາດຽວນີ້ຂ່າວຄາວຂອງພະກໍບໍ່ຄ່ອຍດີເທົ່າໃດ ເຮົາຈະ ເພິ່ນຮ້ອງວ່າ ຮື້ຟື້ນຄວາມສັດທາໄດ້ຈັ່ງໃດຄັບ? ໃຫ້ເຮົາຍຶດຕິດໃນຫຼັກຄຳສອນມາກກວ່າຕົວບຸກຄົນແມ່ນກໍຄັບ ພະອາຈານຄັບ? ອາດຕະມາຢາກຈະໃຫ້ທຸກຄົນນັ້ນຍຶດຕິດໃນຄຳສອນຂອງອົງສົມເດັດສຳມາສຳພຸດທະເຈົ້າມາຢູ່ໃນໃຈຂອງເຮົາ ເພື່ອທີ່ຈະໄດ້ໃຫ້ທຸກຄົນນັ້ນມີຄວາມສຸກໃນປັດຈຸບັນ ຖ້າທຸກຄົນນັ້ນເອົາອະບາຍະມຸກໃນເລື່ອງຂອງການທີ່ຈະຕ້ອງໄປເຊື່ອໃນກຳ ສິ່ງທີ່ທຸກຄົນວ່າມັນເປັນຄວາມຈິງນັ້ນ ຂໍທຸກຄົນມອງໃຫ້ມັນທະລຸປຸໂປ່ງວ່າເພິ່ນໄປທຳໃນການສົ່ງເສີມທາງໃດ ສົ່ງເສີມດ້ານການສຶກສາກາ ສົ່ງເສີມໃນດ້ານການສົງເຄາະກາ ຕ້ອງດູຕົວບຸກຄົນວ່າເພິ່ນທຳແທ້ບໍ່ແທ້ ຄັບ ວ່າສິ່ງທີ່ເພິ່ນທຳນັ້ນມັນສອດຄ່ອງກັບເຮົາທີ່ທຳບຸນກໍ ບໍ່ໃຊ່ວ່າໄປເຊື່ອເພິ່ນໝົດ ໃນເລື່ອງເຄື່ອງລາງຂອງຂັງກໍຈິງ ຄັບ ເຄື່ອງລາງນັ້ນເປັນສິ່ງທີ່ໜ່ຽວຈິດໃຈຂອງພຸດທະສາສະໜາ ພຸດທະສາສະນິກະຊົນໃນພຸດທະສາສະໜາມາເຍອະ ແຕ່ວ່າພະເຄື່ອງນັ້ນອາດຈະເປັນທຳໃຫ້ທຸກຄົນນັ້ນ ເຂົາຮ້ອງວ່າເປັນອະຫຍັງ ເຂົາຮ້ອງວ່າເປັນ ວັດຖຸພາຍນອກ ວັດຖຸພາຍນອກ ແລ້ວກໍເຂົາຮ້ອງວ່າການທີ່ຈະຕ້ອງເອົາເງິນເຂົ້າຕົວເກົ່າ ອໍ ຄັບ ເຂົາຮ້ອງວ່າຕັ້ງຂຶ້ນມາເສັດຮຽບຮ້ອຍ ເອົາເງິນເຂົ້າຕົວເກົ່າ ບໍ່ເອົາເງິນເຂົ້າໄປວັດສັກກຳນະ ຄັບ ເປັນການອຸປະໂລກອອກມາເປັນໃນເລື່ອງຂອງການພຸດທະພານິດໄປນັກ ແມ່ນຄັບ ດັ່ງນັ້ນ ເຮົາຈະຕ້ອງຍຶດຖືໃນຄຳສອນຂອງອົງສົມເດັດສຳມາສຳພຸດທະເຈົ້າໃຫ້ມັນດີ ວ່າສິ່ງໃດເກີດ ສິ່ງໃດດັບ ສິ່ງໃດທຳແລ້ວມັນເປັນຈິງ ແລະ ສິ່ງໃດເປັນສັດຈະວາຈາ ທີ່ຈະທຳໃຫ້ພຸດທະສາສະໜາ ພຸດທະສາສະນິກະຊົນຢູ່ໄດ້ ທຳໄປເຖີ ບໍ່ຕ້ອງມາບອກວ່າ ອັນນີ້ຂອງດີ ເອົາໄປແລ້ວລວຍ ມັນລວຍນັກເນາະ ມັນຂໍນັກ ມັນກໍລວຍນັກ ເຮົາກໍຕ້ອງດູວ່າ ອັນນີ້ມັນແທ້ກໍບໍ່ແທ້ກໍ ຢ່າງອາດຕະມານັ້ນບໍ່ຊອບໃນເລື່ອງຂອງສາຍມູນັກ ຄັບ ຊອບໃນເລື່ອງຂອງການປະຕິບັດໃນຄຳສອນຂອງສົມເດັດສຳມາສຳພຸດທະເຈົ້ານັກທີ່ສຸດ. ຖ້າທຸກຄົນຢູ່ຢ່າງປະໝາດແລ້ວ ຈົບໝົດເລີຍ. ວ່າແຖມຢ່າງໜຶ່ງ ຖ້າເຮົາຢູ່ຢ່າງປະໝາດແລ້ວ ມາດູວ່າຕົວເຮົານັ້ນ ບຸນກຸສົນໜູນນຳກໍທຳໃຫ້ຊີວິດຂອງຄົນນັ້ນຕົກອັບເກີນໄປ ແລ້ວກໍບຸນກຸສົນນັ້ນບໍ່ໃຫ້ໜູນນຳໃຫ້ເປັນຄົນດີໄດ້. ຄັບ ພໍ່ແມ່ສັດທາ ສິ່ງທີ່ທຸກຄົນນັ້ນທຳໄປ ທານກໍດີ ພາວະນາກໍດີ ສິນກໍດີ ຂໍທຸກຄົນນັ້ນຢູ່ຢ່າງມີຄວາມສຸກ ຈະເລີນຮຸ່ງເຮືອງໃນໜ້າທີ່ການງານ ພ້ອມດ້ວຍບຸນກຸສົນ ພະພຸດ ພະທຳ ພະສົງ ໃຫ້ທຸກຄົນມີສຸຂະພາບແຂງແຮງ ມີຈິດໃຈທີ່ໝັ້ນຄົງ ເພື່ອພຸດທະສາສະໜາ ຮັກສາພຸດທະສາສະໜາ ທຸກຄົນກໍຈະມີຄວາມສຸກ ພົ້ນຈາກທຸກຕໍ່ໄປ. ສາທຸຄັບ ວັນນີ້ໄດ້ຕຶງສົນທະນາທຳ ແລ້ວກໍໄດ້ ພຸດທະວ່າເຊີນຊວນພຸດທະສາສະນິກະຊົນນະຄັບ ມາຮ່ວມຖວາຍທານທຳບຸນກັບໂລງສົບເນາະ ຄືກັບຄົນທີ່ຍາກໄຮ້ ໃຊ່ ລວມເຖິງເຊີນຊວນມາໃນເລື່ອງຂອງການສ້າງສຳນັກສົງແຫ່ງນີ້ຄືເປັນວັດນະຄັບ ແລ້ວກໍ ຊື້ທີ່ສ້າງວັດເນາະ ແມ່ນຄັບ ແລ້ວກໍແຖມຢ່າງໜຶ່ງກໍຄືຢາກຮຽນເຊີນໃຫ້ມາໄຫວ້ພະເຈົ້າທັນໃຈອົງດຳເໝືອນກັນນະຄັບ ທີ່ພຸດທະວ່າບໍ່ຄ່ອຍໄດ້ເຫັນເທົ່າໃດ ລວມເຖິງໃຜທີ່ລຸກລຳປາງມານະຄັບ ຈະລ້ຽວເຂົ້າເຊັນທຣັນແອພອດ ຖະໜົນມະຫິດົນ ກໍຈະເຫັນສຳນັກສົງມິມົງຄົນສັນຊາຍຢູ່ຕົງໂຄ້ງພໍດີເລີຍ ໂຄ້ງພໍດີ ຄັບ ກໍຮຽນເຊີນມາທຳບຸນກັນໄດ້. ສຸດທ້າຍນີ້ນະຄັບ ຢາກຈະຂໍໃຫ້ພະອາຈານນະຄັບ ຄະຕິທຳສັ້ນໆ ແຖມກຳໜຶ່ງນະຄັບຜົມ ໃນການດຳເນີນຊີວິດຄັບ. ພໍ່ແມ່ສັດທາ ຈະເລີນພອນອີກຄັ້ງໜຶ່ງວ່າ ການຢູ່ຢ່າງພຸດທະສາສະໜາ ຢ່າງພຸດທະສາສະນິກະຊົນນັ້ນ ເຮົາກໍຕ້ອງຕັ້ງໃຈປະຕິບັດສັດຈະທຳໃຫ້ມັນດີທີ່ສຸດ ແລ້ວກໍຄວາມຈະເລີນຮຸ່ງເຮືອງຈະເກີດຂຶ້ນຕໍ່ທ່ານ. ຢ່າໄປວ່າບຸນບໍ່ມີ ບາບບໍ່ມີ ທຳໄປ ໜູນນຳໄປ ຊີວິດກໍຈະຈະເລີນຮຸ່ງເຮືອງ. ກຳມຸນາ ວັດຕະຕິໂລໂກ ກຳຍ່ອມໄປທຳໃຫ້ຄົນດີ ທຳໃຫ້ຄົນທີ່ບໍ່ດີໄດ້ເໝືອນກັນ. ສາທຸຄັບ ທຸກຄົນຈະຕ້ອງ ພຸດທະວ່າ ເກງກົວໃນບາບກຳເນາະ ດີທີ່ສຸດ ແລ້ວກໍທີ່ສຳຄັນຄື ພະອາຈານຈະເນັ້ນຢ້ຳໃນເລື່ອງຂອງຄວາມປະໝາດ ໃຊ້ຊີວິດດ້ວຍຄວາມບໍ່ປະໝາດ. ໃຊ່ ທຸກຄົນເກີດມາກໍຕ້ອງຕາຍ ເຮົາຈະຕ້ອງທຳດີເນາະ ບໍ່ຮູ້ວ່າວັນພຸກເຮົາຈະມີໂອກາດໄດ້ທຳກໍ ຄັບ ຖ້າມີໂອກາດກໍຮຽນເຊີນຄຸນຜູ້ຊົມນະຄັບ ມາທີ່ສຳນັກສົງມິມົງຄົນສັນຊາຍແຫ່ງນີ້ນະຄັບ ມາຊ່ວຍກັນທຳບຸນຖວາຍໂລງສົບ ແລ້ວກໍມາທະນຸບຳລຸງສາສະໜາທີ່ນີ້ດ້ວຍຄັບ. ວັນນີ້ລາຍການກໍຂໍລາຄຸນຜູ້ຊົມໄປກ່ອນນະຄັບ ແລ້ວປິກມາປະກັນໃນລາຍການສາລະທຳນຳສຸກນະຄັບ ຄູ່ເຊົ້າຕີ 5 ຈົນເຖິງຕີ 5 ເຄິ່ງ ທາງ NBT ພາກເໜືອຊ່ອງ 11 ແຫ່ງນີ້. ວັນນີ້ລາໄປກ່ອນ ສະຫວັດດີຄັບ. ຈະເລີນພອນ ນະມັດສະການຄັບ.